ፍቲሁ፣ ሕጼሁ፣ ኩሉ ምስል አትመምናሁ። ወእንሻለ ንየቼ ህዬ፣ እንቲመ ያኒ እትሊ ቅሩብ ሕጸ እንወዴ። እንድነንኩ ዐለ ለዓፍሽ እለ እዜ ተሐተ የምክን ይዐለ እግል ልግበእ ቱ። ከምን ኢደመ ሚ ዐንደለት እንተ ገንክ ሀላቱ። ሕነ ከላጥና ዛቱ። ምን ልውሕድ ጋሐት የላ ገና አብጽሐ ለተነት። አሰናይ ከበትከው። ሮ ትገብእ ሓግል መስኪናይ ኩሉ ይፈቲ። ሕግላ እንደ ሓግል ኢኮን። ራክብ ቱ። ሚ ትዛካት ኢለይማ ሆክና ሐሜ። እሊ ማሉ እብ ስርቅ። ሀሎ፣ ሐመድ እድሪስ። መርሐባ፣ መርሐባ። ዐመነ ጀማል ስምዓነ ስለከ ሌኩ። ዓፍሽ ኩሉ ነስአው ገለመው እብለከ ሌኩ፣ ሓጀት ይሐገውን ኩሉ ምን ኬኖ መድ። ያኸ ሐማቅኩም ሐመድ እድሪስ፣ ሐማቅኩም ያ። ስማዕ ጀማል። ሀሎ። ስማዕኒ። አዜ ሰዲ ስሎንካ ተዘይ። ወአነ መኪነቼ ከርባን ኢተ። ኸላስ፣ አዛ ኸላስ። አና ስካ አረብቻ ቆል። ሰላም አይነ። ኸላስ፣ ቻው። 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 ሰላመትከ። አለም፣ አለም። መርሐባ። ሻሽ ከላ ጀላ ተረፈቱ ምን ከበ፣ ፈይ ነሱ ይብ። ሻሽ ነው ስላም፣ አርሕ፣ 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 ጸሐን በስ። ኬም በል አሕመድ ሰዲቅ፣ ኬም በል አርሕ። መርሐባ። تعال. يلا، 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 قربوا. ሳልም ዮም እተ ዐዝማም ዐልናሁ ቱ አከሬነ ኢመጸና ወለ ሚ? አይወ፣ እግል ምጽአቱ እትስለት ዲቡ ዐልኩ። እግል ምጸናቱ? አይወ። ግሩም። አና ፈጅር እግል እሳፍር ቱ። ኩሉ ሸይ ምስልከ ሐድጉ ህሌኮ። መርሐባ ይባል። ግሩም። ናይ ሰለስ ሸህር ናይ እጃር ቤት፣ ናይ መሳርፍ እግል ሕደግ ኪቱ። ግራሁመ እብ ሽርከት ምግስኮ እግል እንተ ዲብ ኪቱ። ሕናመ አቡየ ዐሊ ሰላዲ ናይላ ድካን ሓድግ ዲብ ይዐለ። ሰላም መለህየቼ መድረሰት እስክ አነብት ለአካን ቡን ጻብጠትኒ ሌሌት። አናመ እብ ቅድረቼ እግል መንበረትና ልገብእ እግል እሽቄ ጀርብ ቱ። ግሩም። እብ መድረሰት ትርሄ አለቡኒ። አሀም ሽእ ድራሰትኪ ቱ። ዕልም ሰኒ ቱ። ተዐለመ ልዕልም ወለው ካን ስሕር ብህላም ቶም ዲብ መሰል። አብሽርኪ፣ ትረዲ። ድራሰት ላቱ እግል እድረስ ቱ። ወግላ በክቼ ለክልየት ምን አስመረ ቅርብት ተ። ግሩም ወዴኪ። ከሰሚረ፣ አነ ህሌኩ ምስል አቡኪ። ኮይስ፣ ድራር እግል አምጽእ እግልኩም ቱ። መርሐባ ይብነ። መን እንተ? አና አለም ነኝ። በሌከ። አልሐምዱሊላህ። አያ ለጸርከ? ጸር አለቤነ ቤነ ዐልኩ። አ? እሊ ኢኮን አሰር ዐረብያትከ ሐዲስ? እነ ክም ርኤከ ጫቢ ህሌከ ተአትባዴነ ህሌከ ኢኮን አዳም ጽዕን ዐልከ። ሐቆመ ርኤካነ እግልሚ ዲበ ገበይ ይትባጠር። ላ፣ ላ፣ አነ አዳም እሊ ቤነ ዐልኩ። ዛት አዳም ሰዴነ ሐዘ ዐልኩ እትለከ። በሐር ምን ቃብል መጽእ ሐቆ ርኤከኩም አግናዕኩ። ወእሊ ልጽዕን ህሌከ ሚ ቱ? ዐፍሽ፣ ዐፍሽ ዱካን ቱ። ሰሩ ናይ እንቱ ወሰሩ ናይ አዳም። ናይከ ልግበእ ወናይ ጸርከ። ኮንትሮባንዲ ቱ ወላ ዐፍሽ ሰሊም እብለከ ህሌኩ። ገደም ሕነ ዐረብየት በራቀ እግል ኢቲጊስ ከራውሽ መልአ። ምስል ምን ጸዐንከ? ኸላስ ጠይብ። እለ ዐረብየት ምስልነ እግል ቲጊስ ቱ ወእግል ትትፈተሽ ቱ። ኬር ትግበእ። ሄሎ፣ ሄሎ። ሄሎ፣ ሰማዕነ ህሌከ? ኸላስ አካን ለመብረሀት ትርኤ ዲበ ህሌከ ዲበ እንደ ሽፍግ እንደ ቤልከ ምጸአኒ። ሽፍግ ጠይብ። መርሐባ። ጸንሑከ ኬር። ኢኮ፣ ኢኮ። እዛ ምን ተሕዘብ ታ? لا، فترة። ሻይ لا፣ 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 ኢኮ፣ ኢኮ። عيب، عيب። ኢኮ لا، لا، لا፣ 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 لا። لا حول ولا قوة። አፌ፣ ቦካ አትሓጥር። ምራትከ ሀበከ ይገ። ስራሕ። ሳልም ሚ ቱ አክሬ ማይ መጽኦ ለሚ? ዲብ ገበይ ለሀለ። ሰላሙ ዐለይኩም። ወዐለይኩም ሰላም። መስኩር ብጠሪቅ። ቅሩብ ዐልከትላ። አልሐምዱሊላህ። እሉ ትፈትህ ንዕመትከ፣ እሉ ተአበት ሕሜትከ ቤለ። ማሻአላህ። ኸይር፣ ብስምላ በል ሀይ። ብስምላ በል ሀይ። መኪነት ተለ። ረባ ለዲብከ ጀማል፣ ረባ ለዲብከ። ما تستعجل يا أخي، ما تستعجل. العجلة من الشيطان. ደፋ በል ጀማል፣ ደፋ በል ጀማል ወሌ። ያ ሓጅ ብላሂ ተንፍረ መኒ። ዲብ አያ ደፋ እምበሌና። አደ ሰነ ጥባጥ አፎ ገጥባጥ መኒ። ደፋ እምበ ምን ገብእ ዐፍሽነ ወኖስነ ጀሀነብ ግል አቱና ትሎም። በው፣ በው፣ በው። ጀሀነብ አዳም፣ አዳም ኢልአተ ዲብ አዳም አቡካ። ጀሀነብ እተ አክረ ህሌት ብተ እብ ዐማልከ ተአትየ። ጀሀነብ፣ ጀሀነብ ኢበለና። እሎም ዐማልከ ኢለአምሮ ነስኡከ ወሽክ ስጅን እት ለአብሉከ። ዐመልነ ረቢ ለአምሩ። ላኪን ወድ ሚን አደም ኩሉ ዐመልየ ሰኒት እሉ። መልሀይ ዐማልነ ግና አዘም ምኑ። አደ እንተ ሐቆ ጣንሖም ትብሌከ ትከረድ ኢለአካኒ ተንፍረ መኒ። ما قلت كده يا جمال، أنا ما قلت كده. ها؟ ጀማል ወሌ፣ አነ እኩም ሐመይ ህሌኮ። ምስለ ፈግረ ወአፍግረነ እንደ ቤልኮ፣ እደ ህሌኮ በስ። በስ ለጋት ምገ ሰኒ ጥባጥ፣ ሰኒ፣ ሰኒ ጥባጥ። መርሐባ፣ መርሐባ። لا إله إلا الله محمد رسول الله. የማ፣ የማ፣ ጋሻ ሳለምኪ የማ። አነ እንዳ ተሄኔቶም እግል እሳለሞም ቀዳም ሰኒ። እግልካ አጠበር አልኮ እንተ ሽቁልከ ከሬከ። የማ፣ ነጃት ወእሙ ብጽሓኒ ትብለ። አላ አቦቶ፣ ሀየ ሰአልኪኒ። እለ አካን ጎነ ኢኮኒ አርድ መረ የማ አብተሐኮከ አቦቶ። አደ እትለ አካንመ እብል ዐልኮ። ወሀይ አብጠሐክናኒ እንዴ ቤ ተሃጌ ዐልኮ ነጃት። እንቲ ሄነ ነጃት ወለቼ እለ አካን እለ ኢኮን፣ አካንመ ብዕደት ተበጤ ሄነ ዐልኪ ረቢ ለርኤኒ ተ። እሎም ጋሸ ገቢለቶም ሕልቢ፣ ሕድርኖት ለአትሐድዮም፣ አዳም ምስሎም ለልትገሰ ለአትሐድዮም፣ ወወጅህ ለአትሐድዮም። ሰምዐኪኒ? ጋሻይ ነብረ ሌጠ ኢኮን ተትሐድዩ፣ ወጅህ ለአትሐድዩ ሕልቢ አነ። እንትም ለጂል ለዮም ህሌክም ህዬ፣ እሊ ሚ ተአምሮ ዲብ ሕልቢ? ከመ ገኒ ግሰ ንሳለሞ? ያ። ካደ በዴነ ብራቀ እንገይሶ። አዘ ላሊቱ፣ አዘ በዴነ ብራቀ ንሳለሞ። ፍጅር እንደ ረፍዐና እንገይሶ። ካላስ ሐቆለት ብን ይጊስ ገዳም። ነነ ጆለች፣ በብላይም ጤሽ ፈጎረች ጌት። አቤት ስለ። አይ፣ ካት ህልገላሊ መሐወል ታይቶ። ጋሻ ጀፈርካን እንቱ። ሽፋገ፣ ሽፋገ ነጃ። أعوذ بالله من الشيطان الرجيم. بسم الله الرحمن الرحيم. አይዋ። ጠቤኩም ገባክና መብጻሕኩም? ኢፋል የጣይቡክ። ስካብ ሐዲብ። ለፍሾስ ዐራተ ቤት። ሐማም ደሐን ኖሼ ገይስ ጣይቡክ። እርድ ዐድ ሐጽዓት ኢኮን ወዴቱ ሕኩመቼ ወዐድ ዐብዱመ ማሻአላህ ኑር ወአንዋር ዋይዳም ሀለው ገበይ ሽቃቅ መስበደም ጣይቡ። ናፈይ። ፈቤት ከሊ ትገራደም ደቤለቱ። እናቱ። ጣይሑከ። ገርገፍ ምህሌኮ እርድ ኑር ወአንዋር ኢኮን ገሀበለ ጣይሑከ። ደሐን ቱ አብጽሐኩም እሊ ቤት ሐዲስ ቱ። አምዕል ሐሬት ኖስኩም ገይሱ አረ። ሰሚራ። አይዋ። አዜ አቡዬ ስካብ ከሌኩም ገብእ። لا، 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 عادي። አዜ እሳት ኢተቅርሒኒ። ፈጡርና፣ ጸብሕና ወድራርና ኩሉ ዲብ ከደን ቱ፣ ዲብ በራቱ፣ ከለሳሩን ከማን አስኢሎም ደዊል ዲቡ። ላላ፣ ፍጡር ኩሉ ብሽለት ዐልኩ፣ ዲብ ቤት ንፈጥር። ወሐር እግሎም አው ናይ ምሳእ ወአድሐት አዝሞ። ያ ሰሚራ፣ ከላስ፣ ሐቆ ቤት ወይሰኒ፣ ወይሰኒ። በስ፣ በስ፣ ከወሩ። አስተግፊሩላህ። ወላ ሰኒ ሙያም ሰኒ ጣብሓም። መርሐባ፣ አይዋ፣ ከፈት መርሐባ መሐመድ። አልሐምዱሊላህ። መርሐባ። ከፈት ተማም መየት። አልሐምዱሊላህ። አደባያት በገስኩም። ወላሂ፣ ሕነ ዳቱ ዘ ሰናይ መጸኩምና። እንንቀመኩም ነሐዛልና። ሕነ ሻፍጋም ህሌና። ኢፋልኩም፣ ኢፋልኩም። ፈጡር ጋብእ ሀላ ወአፍጠርናመ ጀበናትና ግንስቴት። ኸላስ፣ ሹክረን ያ መሐመድ እድሪስ። በስ ዘ ሻፍጋም ህሌና። ሰበት እሊ፣ አሀለ ሞባይልኩም ተለጽወ። ሞባይል መርሐባ ወላሂ። ሀያ በቃ። መርሐባ። ድሩይ። መሐመድ እድሪስ። አማን ይስማዐኒ። አዜ ሕነ እለ ዐፍሽ ምሽክለቱ ሚ ተ፣ ምን ነስአል እቡ ወቀሪሙ ሚ ቱ? ወላሂ ያ መሐመድ እድሪስ ለዐፍሽ እሊ እግል ትሰአል ምኑ ከላከ ምን መአለቡ። አይወ። ላኪን ፈጅር ሰአላት ድቁብ ዲቡ። ለአኑ ለዐፍሽ እሊ እበየ አታ፣ ምን ሰዴኩም ዲቡ፣ ምን ገበይ መርሔኩም ለልብል አስእለት ብዞሕ ህለ። ምን ስጋደት ትርድት ለጸኔዕ አስእለት ብቱ። እለ ስጋደት እለ እንፈግራ ወንክለትበው ምን ገብእ፣ ለገበይ እለ ቀደምነ ህሌት መሐመድ እድሪስ፣ አ? ስምዓኒ፣ ስምዓኒ፣ ስምዓኒ። ሰኣልመ ይባ ሰብእ ልሰአሎ ቡ። ሰኣላት ብቱ ምን ገብእ ሕነ ይእንቀርቡ። ወእንቱም ሰአለውኩም ምን ገብእ፣ እለ ሐጫር ህግያ ለቤለኩም እለ ትበልሶ እሎም። በስ። አማ መሐመድ እድሪስ፣ እንቱም ሰኒ ህሌኩም መስለኩም ዐለ። ላኪን እተ አማን መጸነ ምን ገብእ፣ ጀሪመትኩመ ምን ጀሪመቶም ኢትትፈንቴነ። ጀሪመትነ ወጀሪመቶም ሐቴ። አይዋ፣ እግልሚ እንቱም አብያት እግል ተአጅሮ ትቀድሮ። ላኪን ለዐፍሽ እሊ ማ ዓይነት ዐፍሽ ቱ አመሮት ለትሐዜ። ለዐፍሽ እሊ ኮንትሮባንዲ ቱ፣ መሀረባት ቱ፣ ዲብ ምጅተማዕነ መእዝየት ብዞሕ ወደ ሀለ። ሰበት እሊ ገብአ፣ ለዐፍሽ እሊ ኢኮን፣ ለዐፍሽ እብ ረስምየት ለአተ ከማን፣ በሐስ እንዴ ገብአ ዲቡ፣ መደረቱ ወመንፈዐቱ እንዴ ትፈረገት፣ ወሰቡ እግል ሕኩመት ዋጅቦም እንዴ ሀበው ቱ ለለአቱ። አዜ ቅሩብ ምነ ለቤት ለነሰአናሁ ዜድ ወናፍተ ሚ ሕቡር እትለ ኢአምርነ። ወእግል ተአምሮ ኢትቀድሮን እንቱመ። ሰበት እሊ ገብአ፣ ሽወያ ከማታት ግሩሽ ሌጠ ኢንግባነ። መስኡልየት ሸዐብ ይአለብኩም። ዐጀብ! እሊመ ለሓብረ ዲቡ ትብል። ሀላ ዐም መሐመድ እድሪስ፣ ትጃር መዘ ዲን ቦም። ትጃር ዲን አለቦም። ለረአወ ሓጀት እምበል እብ መያሊን ወእብ ሰናቲም መክሰቦም እግል ሕሰበ ዲበ፣ ሸዐብ ለትረዔ መስኡልየት አለቦም። ሸዐብ ለትረዔ መስኡልየት ዲብ መቅጠኖም ኢኮን፣ ዲብ አጥራፎም ከማን ይህሌት። በስ። አይዋ። ስምዓኒ በስ ይባ። እለ ገአት ምን ገብእ፣ ሕነ ማላት ዲብ መካዝን እንካርዩ ወማላት እሉ እንከማስት አለብነ። እዳረት ሐታ ኢተበቀሽ ወሻም ህሌነ። አዜ እባ ሕነ ለይ ግራህ ምን ኬንከ ትርኢ ሌከ ልም ተሐቴከ ንዋይነ ወግራህነ። ዲቡ ነብር ወአሽቃላትነ እንሸቄ። መደት ምሽክለት ሐቴ አለብነ። በስ እለ ገአት ምን ገብእ ግረ እለ፣ ሕነ ኖስነ ሩጅዓመ ህሌነ፣ በስ ነፍስነ ኖስነ አምራመ ህሌነ ክምሰል። ተማም። ከላስ መርሐባ። አናመ ጀማዐት ሐድገውኒ። አይወ። ሊጊስ፣ እንሻአላህ መረት ሐዲት ንትርኤ። ከላስ መርሐባ። መርሐባ። ጀማል ወልዬ፣ እንገይስ ህሌነ መኪናነ ሐር እንዴ ሐደግናሀ፣ ነስአለ ለከጣይ አቡከ። አሎ፣ አሎ፣ ሰላም ዐለይኩም። ወዐለይኩም አሰላም። መርሐባ ሳልም፣ አና ተ ጀማል አና። መለ ያ ከሊ እንክል ደንጎለብ ዲብ መጽእ ለዐረብየት ከርበት ዲብነ። አደ እግል ዮም ላሊ ዲበ ጃርዲን ንኩሬ ለዐፈሽ ምን ሰዱነ። ጀማል፣ ጀማል፣ እለ አነ ወእንተ ወዐብዱ ሕየ አመሕበርነ ወተሃጌነ ዲበ። ከም እሊ ለመስል ዐፍሽ ናይ መህረባት እትሊ ጃርዲን እግል ልትከሬ ይአጅዝኒ። ሐሬ ግንዳሕ ወባጽሕ ህሌከ፣ እተየ ካን ክሪ ወመኪነትከ አስኒ። ሰብ ሱግ ምን አምረ ዲብነ እንታመ ሄኒ፣ አብ ሳልም። በስ ዮም ላሊ ተ እንከሪ ወፈጅር ጠዋሊ ነስእ ምንከ። ጃርዲን እምበል ክዳር ወከድረዋት ብዕድ ዐፍሽ ኢልከረ ዲቡኒ። ዐፍሽ ያክ ዐፍሽ ናፍዕ ኢኮን፣ ለከለ ፊኖ ወስከር ወከራዊሽ ወሊቱ። ቀዳሚትና ተአክለነ ጀማል። እተይ አካን ክረዩ ወሐቆሃ ዐፍሽከ ትረፍዕ። ሐና ዛት ለመኪነት ወረጠተነ ወተ ከደን እግል ንሕደጉ ፈርሀና እንዲኩ ሐቲ ምሽክለት ይዐለት። ጀማል፣ ለሓልፈት ተአክለነ። ካልእ በሰር ባስር። ለዐፍሽ ዐፍሽ ሰላም ወደሐን ገአ ምን ገብእ፣ እተይ አካን ክረዩ። ኢኮ አብ ሳልም ስዳውን ሐተ ዮም ተ። ሐው ሐነ ኢኮ አዳም ሕዉስ እት ኢፋልኩም። ማ ምሽክለ እጃር በጦፍ ግን ንድፈዐኩም ትምጣ። ምሽክለት አለብከ ነሃኢየን። እለት ኢልከ ንዳፍዕ በስ ዮም ላሊ ስዴና። ስምዓኒ፣ እግል ሕመድ መሕገዝ ወረተዐ እንተ ኢትስእለኒኒ። ዕጹፍ ወብርቡር ምንከ ኢትጸበርኒ። ለዐፍሽከ ዐፍሽ ደሐን ገአ ምን ገብእ፣ እት አይ አካን ክረዩ። ኩሉ እግልከ ለገብእ መክረ ይአለብዬኒ። ዮም ላሊ ስደውነ እምለኩም ሌነ፣ ምን ረክበተከ። ገፍለ አለይነ ዐሉ ዛቱ። ፍጉር። ያ አኺ ጀማል፣ እብ አማን ይትአስሉ። ሀ? ሕነ ሐተ መኪነትና ሽዑብ ጸብጠወ ምኒና፣ ስዴና አፈይ ትብሉ። ምን መትሐበዕ ምኑ ሌካ? ስዴና፣ ፍንገሆ ፈፈረጅ ህሌና በሉ። ምን ገብእ ሌካ? ለአማን ቤለ። ምነ ሀርብ አለ መርህታተ። ጸባጥና እንደ እምቤል ኢኮን ሰላማት ለይነ እምብሉ ሰዴና ያለ ዳሪ ሌከ። እሊ እናስ ፍጉር ተለይነ ዐሉ ዛቱ። እሊ ወለ ዳሪ ሌከ። አክበር ደንኪብ። ከምን ይላል? ቀና ጸነ፣ ቀና ንግስ። ቀና ጸነ። ጊሱ፣ ጊሱ። ስምዐና አቡ ሳልም። መርሐባ። እንተ ሚ ጋብእ እንተ? ሐተ ምዕል ትስዴና ኢትቀድር? ጀማል፣ ወለ ሐተ ጋብእ አነ። እንተ ኖስከ ሚ ጋብእ ሌከ ነፍስከ ርኤ። ተሓገለኒ እብለከ ሌኮ ህግየ ሐጫር ወዋድሐት ተላ። ጀማል፣ መኪነት ኢከርበት ምንከ ወብዕድ መሻክል አለብከ። እንተ ለዐፉሽ ናይከ ዐፉሽ ናይ ተህሪብ ሰበት ገብአ፣ እግልነ እግል ትለክም እቡ ተሐዜ ሌከ። ሕነ ህዬኒ ሰብ እብ አልሐምድለ ልነብር ሕነ። ወሕነ ህዬ ለሀበት ምን ተለባላዕ ሕነ። ወማል ምን ቁጭ ፋም ሕነ። መኸሰከ ሚ? መኸሰከ? አይወ፣ እንተ ሕኩመት እንተ? መኸሰከ ለጸዓን ኮጽዓን። ሐረ ለመክዘን ናይ ዐብዱ ቱ ወለ ናይከ? አሃ፣ አዜ ህዬኒ በይንዬ ወበይን ዐብዱ ሕዬ እሳት እግል ትቅረሕ ተሐዜ ሌከ? እግል ተአምር፣ ዐብዱ ለጃርዲን ናሉ ገብአ ምን ገብእ፣ እንደ መጽአ ልክረዩ እግልከ። እንተ ወዐፍሽከ ተሓገለኒ ግረ አላ፣ ረአስከ ይሐዜ። ሀበይ፣ ሀበይ ወሀበይ። ተዕባን። الله، لا إله إلا الله. ለይነዐልክ ለእናስ እሊ። ያ ሓጅ ወይ ሳዕዳነ መውዴናከ ያኺ። ሕነ ዲብ ሚ ለይነ ተግዛዝነ ሳብር። ያ ጀማል፣ ገበይ ደሐን ሰላም ጊሰ ልብ ሳምዕ እንተ። አቡ ደሐና ወሰላማትና ግንእተ። ወመሬታይ ደፋእ ኢትብል። ደፋእ በል ጣይ አቡካ። ደፋእ በል፣ لا إله إلا الله። ደፋእ፣ ደፋእ ተፋድያም ህሌነ። ዐፍሽነ ወኖስነ ጸብጠውነ ምን ገጸም እግል ሊደውና ተአምር። አለም ገለ ተዐሩና ኸበር ሀለከ። لا إله إلا الله። ስምዐኒ፣ እብሊ እሉ ትከይድ ህሌከ መካይድ፣ ረቢ ሊዳየ እንዲኮን እብሊ ሆስ ከሬነ ምን ገብእ ሰኒ ቱ ጣይ አቡከ። አዳም ቀደም አምዕሉ ገይስ ርኡይ እንተ። አምዕልነ ታመት ህሌት ምን ገብእ ሄኒ፣ ሀፍ ንበል። ህነ ህሌከ እብ አምዕል ረቢተ። ላኪን ረቢመ አምዕልኩም ዲብ እዴ ህሌት እንዴ ቤለ፣ ከም ምራድኩም ሀንርጦ፣ ከም ምራድኩም ውደው ኢቤላን። ኩሉ እብ ሰብር ልትባጻሕ ተ አቡከ። ደሐን፣ ደሐን ስምዐኒ። ሰብር ውደው ቤለ ረቢመ፣ إن الله مع الصابرين ያ። ያ ዐምነ ብላህ ሀዛ ዓርዲ ትግባእ ዲቤ። ንትኻረጅ ሐደጋና፣ እንተ እብ ሰላምከ ሐትከ እግል ትብጻሕ፣ ወአናመ አስመረ እግል እፍገር። እገብእ ሌጠ። ኢንሻአላህ፣ ኢንሻአላህ፣ በስ ያ ረቢ፣ ሰላምና ለአብጽሐና። እለ በል፣ ኸላስ፣ እለ በል። ወሕድና ለርኤና እለ በል። መን እንተ? አና ተአለም። ይቕሬታ፣ ዝደወልኩምሉ ዓሚል ተሌፎኑ ኣጥፊእዎ ኣሎ።